सेट तत्वर उपक्रमणिका इंट्रोडक्शन। विख्यात जर्मन गणितज्ञ जज कैंटर 1845 ରୁ 1918 कण ହେଉଛି सेट तत्व बा सेट थियोरीर प्रवर्तक। सेट तत्व गणित को सरल और सुंदर करिबारे कौन करथंती ना मुख्य भूमिका ग्रहण करिसेंती। यह मध्यरे जटिल गणितिक तत्व को सावलील ढंगरे विश्लेषण करि पारुछि। सेट तत्व गणित शास्त्रर मूलदुआ को सुदृढ़ करने सह गणितर विभिन्न विभाग गुड़ी को मध्यरे संबंध को दृढ़ीभूत करि पारिछि। सेट और यार उपादान सेट एंड इट्स एलिमेंट्स। आमे अनेक समय कथा प्रसंग चाबी नेंथा छात्र दल गोरु पल तारका पुंज क्रिकेट टीम आदि कही था। एठारे कौन कौन ना नेंथा दल पल पुंज टीम आदि गोटे गोटे गोष्ठी बा समाहार बा आरे एग्रीगेट सेहीपरी बासन सेट केतेटा अछि। सोफा सेट कहले आमे यथाक्रमे बासनर समाहार और सोफार समाहार को बुझी था। तेणु जेकोसी निर्दिष्ट वेल डिफाइंड वस्तुमान को नहीं एक सेट्र परिकल्पना करा जाए। उदाहरण स्वरूप ओडिशार जिलामान समूह, इंग्राजी भाषार वर्णमाला, त्रियाई आमर सप्ताहर दिन गुड़ी को बाघ भालू सिंह मानकर दल, सेव अंगूर कमला नड़िया फल समूह, आलू बैगण कखारू कोबी पनीपरिया समूह, गणन संख्या समूह, युग्म संख्या 2 4 6 8 10 समूह इत्यादि समूह। अच्छा, यही समाहार को नहीं गोटे गोटे सेट्र परिकल्पना करा जाई पारिबो। जो वस्तु गुड़ी को नहीं सेटटी गठित से गुड़ी को सेट्र गोटे गोटे उपादान बा एलिमेंट एलिमेंट कुहा जाए। ओडिशार जिला मानकरे जिला समूह रे पुरी कटक बालेश्वर संबलपुर फुलबाणी आदि गोटे गोटे उपादान सेहीपरि गणन संख्या सेट्र 1 2 3 4 5 आदि गोटे गोटे उपादान। इंग्राजी भाषा रे वर्णमाला रे थिबा उपादान गुड़िक आमे लिखि पारिबा। इंग्राजी भाषा रे ए बी सी डी ई एफ जी एच आई जे के एल एम एन ओ पी क्यू आर एस टी यू वी डब्ल्यू एक्स वाई जेड लिखि पारिबा। ए ई आई ओ यू हुची भावेल अदर 29 लेटर्स आर कॉल्ड कन्सोनांट। एक सेबड़ी लिखि पारिबा। 2 रे एक अंक विशिष्ट अजुग्म गणन संख्या सेट मानक उपादान को लिखि पारिबा। अजुग्म गणन संख्या 3 5 7 9 11 13 15 इत्यादि अजुग्म संख्या मानक मध्य लिखि पारिबा। सेट गठन करिबा समय आमको करने समय आमको लक्ष्य करने को हेब जे कौनसी दत्त वस्तु उक्त सेटर उपादान की नुहे ताहा निर्दिष्ट भाव में स्थिरीकृत करा जाई पारुथिबा आवश्यक। उदाहरण स्वरूप सुंदर फूल मानक नहीं एक सेट गठन करने संभव, कारण सौंदर्यर एपरी किसी मापकाठी
ମାପକାଠି ନାହିଁ ଯାହା ଦ୍ୱାରା ଆମେ କେଉଁ ଫୁଲଟି ସୁନ୍ଦର ଓ କେଉଁ ଫୁଲଟି ସୁନ୍ଦର ନୁହେଁ ତାହା ନିର୍ଦ୍ଦିଷ୍ଟ ଭାବରେ କହିପାରିବା। ସେହିପରି ବୃହତ ଗଣନ ସଂଖ୍ୟାମାନଙ୍କୁ ନେଇ ଏକ ସେଟ୍ ଗଠନ ସମ୍ଭବ ନୁହେଁ, କାରଣ କେଉଁ କେଉଁ ସଂଖ୍ୟା ବୃହତ୍ତର ତାହା ଆମେ ଜାଣିପାରିନାହୁଁ। ଯଦି n ଏକ ଗଣନ ସଂଖ୍ୟା ହୁଏ n+1 ହେଉଛି ବୃହତ୍ତର ଗଣନ। ସୁତରାଂ ନିର୍ଦ୍ଦିଷ୍ଟ ଭାବରେ ସ୍ଥିରୀକୃତ ହୋଇ ନଥିବା ଉପାଦାନମାନଙ୍କୁ ନେଇ ସେଟ୍ର ଗଠନ କରାଯାଇପାରେ। ମନେ ରଖ ଅସମ୍ଭବ। ମନେ ରଖ ଯେ ସେଟ୍ ଓ ଏହାର ଉପାଦାନର କୌଣସି ସଂଜ୍ଞା ନାହିଁ। ସେଟ୍ର କୌଣସି ସଂଜ୍ଞା ନାହିଁ। ଏହି ଦୁଇଟି ପଦ କ'ଣ ହୁଏ ନା ସଂଜ୍ଞାବିହୀନ ଅଟନ୍ତି। 5ଟି ବିଭିନ୍ନ ସେଟ୍ର ଉଦାହରଣ ନେଇ ସେମାନଙ୍କର ଉପାଦାନ ଗୁଡ଼ିକୁ ଲେଖିପାରିବା। 2ଟି ଉଦାହରଣ ଦେଇଛୁ, ଦୁଇଟି ଉଦାହରଣ ନେଇଛୁ ସେ ଯାହାକୁ ନେଇ ସେଟ୍ ଗଠନ ସମ୍ଭବ ହୁଏ। ସସୀମ ସେଟ୍ କାହାକୁ କହିବା, ଅସୀମ ସେଟ୍ କାହାକୁ କହିବା? ସସୀମ ଫାଇନାଇଟ୍ ସେଟ୍ ଆଣ୍ଡ ଇନଫାଇନାଇଟ୍ ସେଟ୍। ଯଦି କୌଣସି ସେଟ୍ର ଉପାଦାନ ଗୁଡ଼ିକୁ ଗୋଟି ଗୋଟି କରି ଗଣିଲେ ଗଣନ ପ୍ରକ୍ରିୟା ପରିସମାପ୍ତି ଘଟେ, ତେବେ ଉକ୍ତ ସେଟ୍ଟି ଏକ ସସୀମ ସେଟ୍ ଅଟେ। ତାହା ସେଟ୍ଟି ଅସସୀମ ସେଟ୍। ଅନ୍ୟଥା ଉକ୍ତ ସେଟ୍ଟି ଅସୀମ ସେଟ୍ ହୁଏ। ଯେଉଁ ସେଟ୍ର ଉପାଦାନ ଗୁଡ଼ିକୁ ଗୋଟି ଗୋଟି କରି ଗଣିଲେ ଗଣନ ପ୍ରକ୍ରିୟା ପରିସମାପ୍ତି ଘଟେ ନାହିଁ ତାହାକୁ ଅସୀମ ସେଟ୍ କହନ୍ତି। ଉଦାହରଣ ସ୍ୱରୂପ ଇଂରାଜୀ ଭାଷାରେ ବର୍ଣ୍ଣମାଳାମାନଙ୍କୁ ନେଇ ସେଟ୍, ବର୍ଣ୍ଣମାଳା A B C D ଇତ୍ୟାଦିକୁ ନେଇକି ଗୋଟେ ସେଟ୍। ଏକ ଅଙ୍କ ବିଶିଷ୍ଟ ଗଣନ ସଂଖ୍ୟାର ସେଟ୍ ପ୍ରତ୍ୟେକ ଗୋଟିଏ ସସୀମ ସେଟ୍, କିନ୍ତୁ ଗଣନ ସଂଖ୍ୟାର ସେଟ୍ ଗୋଟିଏ ଅସୀମ ସେଟ୍ ଅଟେ। କେତେ କ'ଣ ଅଛି ଜାଣିପାରିବା ନାହିଁ। ଅସୀମ ସେଟ୍ ଅଟେ। ତୁମ ପାଇଁ 2ଟି ସସୀମ ସେଟ୍ ଓ 2ଟି ଅସୀମ ସେଟ୍ର ଉଦାହରଣ ଆମେ କହିବା। 2ଟି ସସୀମ ସେଟ୍ 1 2 A E I O U 5ଟା ଉପାଦାନ ରହିଲା, ତେଣୁକରି ସସୀମ ସେଟ୍। ଅସୀମ ସେଟ୍ ହେଉଛି 1 2 3 4 5 ... କେତେଟା ଉପାଦାନ ରହିଲା ଆମେ କହିପାରିବା ନାହିଁ। ଅସୀମ ସେଟ୍। ସସୀମ ସେଟ୍ ଯେଉଁ ସେଟ୍ର ଉପାଦାନ ଗୁଡ଼ିକୁ ଗଣିଲେ ପରିସମାପ୍ତି ଘଟେ ତାକୁ ସସୀମ ସେଟ୍ କହନ୍ତି। ମନେକର 9 ଠାରୁ କ୍ଷୁଦ୍ରତର ଗଣନ ସଂଖ୍ୟା 1 2 3 4 5 6 7 8 9 ଏକ ସସୀମ ସେଟ୍, କିନ୍ତୁ 9 ଠାରୁ ବୃହତ୍ତର 10 ଠାରୁ ବୃହତ୍ତର ଗଣନ ସଂଖ୍ୟା ହେଉଛି ଅସୀମ ସେଟ୍। ସେଟ୍ର ଲିଖନ ପ୍ରିଜୁସନ୍ ଅଫ୍ ସେଟ୍ସ, ପ୍ରେଜେଣ୍ଟେସନ୍ ଅଫ୍ ସେଟ୍। ପ୍ରେଜେଣ୍ଟେସନ୍ କରିବା। ହାଉ ଟୁ ପ୍ରେଜେଣ୍ଟ। ସାଧାରଣତଃ ସେଟ୍ ଗୁଡ଼ିକୁ ଇଂରାଜୀ ବର୍ଣ୍ଣମାଳାର ବଡ଼ ଅକ୍ଷର A B C D ଆଦି ଦ୍ୱାରା ଉଦାହରଣ କରାଯାଇଛି। A B C D ଆଦି ଦ୍ୱାରା ନାମକରଣ କରାଯାଏ ଓ ସେଟ୍ର ଉପାଦାନ ଗୁଡ଼ିକୁ ଛୋଟ ଅକ୍ଷର A B C D ଦ୍ୱାରା ସୂଚିତ କରାଯାଏ। ଯଦି ସେଟ୍ର Aର ଗୋଟିଏ ଉପାଦାନ A ହୋଇଥାଏ, ତେବେ ଆମେ A belongs to ଲେଖିବା। A belongs to A। ଏହାକୁ A belongs to A ବା A is an element of A ବୋଲି କୁହାଯାଏ। B ଏ ସେଟ୍ର କୌଣସି ଏକ ଉପାଦାନ ହୋଇ ନଥିଲେ, ଯଦି ନ ହୁଏ B not belongs to A, capital A, B small b not belongs to capital A, not belongs to ଚିହ୍ନ ଏମିତି କରି କରିଦେବ। ଏମିତି କରି not belongs to ଏମିତି କରି ପେଟରେ ଗାର E ଟାଇପ୍ capital। ଏହାକୁ ଏ B ସର୍କଲ୍ କରି ଏହାକୁ B, A ର ଉପାଦାନ ନୁହେଁ। B does not belongs to A କିମ୍ବା B is not an element of A।